ܫܠܡܐ ܠܘܟܘܢ ܝܠܘܦ̈ܐ ܘܐܒܗ̈ܐ ܘܪ̈ܒܝܢܐ ܡܝܩܪ̈ܐ، ܐܢܐ ܗܘܝ ܝܥܩܘܒ، ܬܦܩܢ ܒܝܘܟܘܢ ܓܗܐ ܐܚܪܬܐ ܕܡܩܪܒܢ ܠܘܟܘܢ ܕܪܫܐ ܚܕܬܐ ܕܝܘܠܦܢ ܚܝܐ، ܣܕܪܐ ܬܪܥܣܪܝܐ، ܦܣܘܩܐ ܪܒܝܥܝܐ ܕܝܠܗ ܬܘܩܢܐ ܓܝܕܝܐ ܘܗܕܡ̈ܐ ܕܪܚܫܐ. ܡܘܕܟܪܢ ܓܘ ܕܪܫܐ ܥܒܝܪܐ ܡܢ ܣܗܡܐ ܕ4-1، ܪܘܟܒܐ ܕܟܘܪ̈ܬܐ ܓܝܕܝ̈ܐ ܕܐܟܝ ܝܠܗܝ ܘܕܝܠܢ ܕܐܟܝ ܦܐܫ ܬܪܝܨܐ ܫܚܘܠܐ ܓܝܕܝܐ، ܘܗܪ ܗܕܟ ܥܘܫܢܐ ܕܢܝܚܘܬܐ ܕܝܠܢ ܕܐܟܝ ܦܐܫ ܒܪܝܐ ܣܝܘܡܐ ܘܓܘܝܐ ܓܠܘܙܐ، ܡܢ ܥܠܬܐ ܕܐܝܬܘܬܐ ܕܦܪܘܬܝܢ ܓܠܘܙܐ ܝܠܗ ܓܘܝܐ، ܘܐܝܘܢ ܕܨܘܕܝܘܡ ܘܦܘܬܣܝܘܡ ܩܢܛܪܢܬܐ ܪܒܬܐ ܕܝܠܗ ܠܗ ܒܪܝܐ ܡܩܢܝ ܫܚܘܢܬܐ ܣܝܡܬܐ ܠܒܪܝܐ ܕܚܠܒܐ ܟܘܪܬܢܝܐ. ܗܕܝܐ ܐܬܚ ܫܩܠܚ ܥܘܫܢܐ ܕܥܒܕܐ. ܒܐܡܪܐ ܠܢ ܓܘ ܥܘܫܢܐ ܕܥܒܕܐ، ܒܥܕܢܐ ܕܡܙܗܪܢ ܙܝܘܕܐ ܣܘܟܢ̈ܐ، ܐܘ ܓܘܫܡܐ ܕܟܘܪܬܐ ܫܚܠܦ ܥܒܘܪܘܬܐ ܕܚܠܒܐ ܟܘܪܬܢܝܐ ܠܟܘܪ̈ܬܐ ܓܝܕܝ̈ܐ ܒܐܣܟܝܡܐ ܡܢܫܠܬܢܝܐ. ܒܚܕ ܥܕܢܐ ܦܝܫܝ ܡܫܘܚܠܦܐ ܥܒܘܪܘܬܐ ܕܚܠܒܐ ܟܘܪܬܢܝܐ. ܐܚܢܝ ܩܕܡ ܕܐܢ ܝܘܚ ܐܡܝܪܐ، ܟܠ ܫܘܚܠܦܐ ܕܒܪܐ ܓܘ ܚܠܒܐ ܟܘܪܬܢܝܐ ܟܡܐ ܕܗܘܐ ܦܫܝܛܐ، ܐܝܬ ܥܒܕ ܥܠ ܥܒܘܪܘܬܐ ܕܚܠܒܐ ܟܘܪܬܢܝܐ ܒܡܐ ܕܝܠܗ ܕܝܠܢܝܐ ܐܝܘܢ̈ܐ، ܘܐܝܘܢ̈ܐ ܒܓܪܝ ܒܥܒܪܬܐ ܝܠܗ ܓܘ ܟܘܪܬܐ ܘܦܠܛܬܐ ܡܢܗ، ܐܝܬ ܥܒܕܝ ܥܠ ܥܘܫܢܐ ܕܚܠܒܐ ܒܓܢܗ. ܦܐ ܐܟܐ ܐܝܡܢ ܕܒܪܝܐ ܝܠܗ ܙܘܗܪܐ ܕܙܝܘܕܐ ܣܘܟܢ̈ܐ ܝܢ ܓܘܫܡܐ ܕܟܘܪܬܐ، ܫܚܠܘܦܐ ܝܠܗ ܥܒܘܪܘܬܐ ܕܚܠܒܐ ܟܘܪܬܢܝܐ ܠܟܘܪ̈ܬܐ ܓܝܕܝ̈ܐ ܒܐܣܟܝܡܐ ܡܢܫܠܬܢܝܐ، ܘܓܘ ܢܘܩܙܐ ܕܙܘܗܪܐ ܦܐܫ ܚܠܒܐ ܟܘܪܬܢܝܐ ܡܥܒܪܢܐ ܠܐܝܘܢ̈ܐ ܕܨܘܕܝܘܡ، ܟܕ ܦܬܚܝ ܒܘܒܐ ܐܝܘܢ̈ܐ ܕܨܘܕܝܘܡ ܬܡܐ. ܐܝܡܢ ܕܒܪܐ ܠܗ ܥܘܫܢܐ ܕܥܒܕܐ، ܒܘܒܐ ܐܝܘܢܝ̈ܐ ܕܨܘܕܝܘܡ ܦܬܚܝ، ܐܢܝ ܕܝܗܘܘ ܕܒܝܪܐ ܓܘ ܥܘܫܢܐ ܕܢܝܚܘܬܐ. ܘܗܕܟܐ ܬܪܥܝ ܐܝܘܢ̈ܐ ܕܨܘܕܝܘܡ ܠܓܘܝܐ ܕܟܘܪܬܐ. ܘܐܝܐ ܬܪܥܬܐ ܒܐܡܪܐ ܠܐ ܝܠܗ ܒܣ ܥܒܪܬܐ، ܐܝܢܐ ܬܪܥܬܐ ܝܥܢܝ ܒܚܕ ܩܢܛܪܢܬܐ ܪܒܐ ܓܘܪܬܐ ܕܐܝܘܢ̈ܐ ܕܨܘܕܝܘܡ ܦܝܫܝ ܙܥܝܦܐ ܠܓܘܝܐ ܕܟܘܪܬܐ. ܐܝܐ ܬܪܥܬܐ ܠܓܘܝܐ ܕܟܘܪܬܐ ܡܥܒܕܐ ܠܦܬܚܬܐ ܕܒܘܒܐ ܐܝܘܢܝ̈ܐ ܓܘ ܚܠܒܐ، ܘܒܪܝܐ ܬܪܥܬܐ ܕܐܝܘܢ̈ܐ ܕܨܘܕܝܘܡ، ܘܫܒܩ ܠܐܝܘܢ̈ܐ ܕܨܘܕܝܘܡ ܒܬܪܥܬܐ ܒܡܢܝܢܐ ܒܘܫ ܪܒܐ ܠܓܘܝܐ ܕܟܘܪܬܐ ܓܝܕܝܬܐ، ܘܦܠܛܐ ܕܐܗܐ ܦܐܫ ܓܘܝܐ ܒܘܫ ܣܝܘܡܐ ܡܢ ܒܪܝܐ ܒܚܡܘܬܐ ܕܒܪܝܐ. ܝܥܢܝ ܓܘܝܐ ܦܝܫܐ ܣܝܘܡܬܐ ܡܢ ܥܠܬܐ ܕܥܒܪܬܐ ܕܐܝܘܢ̈ܐ ܕܨܘܕܝܘܡ ܝܢ ܬܪܥܬܐ ܕܐܝܘܢ̈ܐ ܕܨܘܕܝܘܡ ܠܓܘܝܐ ܒܩܢܛܪܢܬܐ ܒܘܫ ܪܒܬܐ. ܐܟܐ ܐܡܪܐ ܝܠܗ ܦܠܛ ܡܢ ܥܛܦܐ ܕܩܘܛܒܝܘܬܐ ܥܒܪ ܚܠܒܐ ܥܘܫܢܐ ܕܥܒܕܐ. ܥܘܫܢܐ ܕܥܒܕܐ ܝܥܢܝ ܩܠܒ ܠܗ ܩܘܛܒܝܘܬܐ، ܝܢ ܥܒܪܗ ܐܝܘܢ ܨܘܕܝܘܡ. ܐܢ ܬܠܬܢܝ ܡܫܡܗܘܬܐ ܡܨܚ ܩܪܚ ܠܗܝ ܠܐܘܐ ܡܢܕܝ. ܐܢ ܐܡܝܪܢ ܥܘܫܢܐ ܕܥܒܕܐ، ܝܢ ܥܒܪܬܐ ܕܐܝܘܢ ܨܘܕܝܘܡ، ܝܢ ܩܠܒ ܠܗ ܩܘܛܒܝܘܬܐ، ܟܠܝܗܝ ܣܘܟܠܐ ܝܠܗ ܕܓܘܝܐ ܦܝܫܠܗ ܣܝܘܡܬܐ ܘܒܪܝܐ ܓܠܘܣܬܐ. ܘܡܫܪܐ ܥܘܫܢܐ ܕܥܒܕܐ ܓܘ ܢܘܩܙܐ ܕܡܛܝܐ ܕܓܘܫܡܐ ܕܟܘܪܬܐ ܓܝܕܝܬܐ ܥܡ ܫܘܪܝܐ ܕܣܪܢܐ. ܡܢ ܒܕܐܝܐ ܕܡܛܝܬܐ ܕܣܪܢܐ ܒܓܘܫܡܐ ܕܟܘܪܬܐ، ܡܢ ܬܡܐ ܡܫܪܐ ܐܗܐ ܥܘܫܢܐ ܕܥܒܕܐ. ܡܢ ܬܡܐ ܡܫܪܝ ܐܝܘܢ ܕܨܘܕܝܘܡ ܒܥܒܪܐ ܠܓܘܝܐ، ܒܬܪܥܐ ܠܓܘܝܐ، ܘܦܝܫܐ ܓܘܝܐ ܣܝܘܡܬܐ. ܐܚܢܝ ܩܕܡ ܕܐܢܐ ܐܡܪ ܗܘܐ ܠܢ ܐܝܘܢ ܕܨܘܕܝܘܡ ܝܠܗ ܒܪܝܐ ܥܡ ܐܝܘܢ ܕܟܠܘܪܝܕ. ܐܝܘܢ ܕܨܘܕܝܘܡ ܐܝܡܢ ܬܪܥܝ ܥܒܪܝ ܠܓܘܝܐ، ܐܝܘܢ ܕܟܠܘܪܝܕ ܦܝܫܝ ܒܪܝܐ. ܐܝܘܢ ܕܟܠܘܪܝܕ ܝܠܗ ܓܠܘܙܐ. ܦܡ ܗܕܟܐ ܒܪܝܐ ܦܝܫܐ ܫܚܘܢܬܐ ܓܠܘܣܬܐ، ܘܓܘܝܐ ܦܝܫܐ ܫܚܘܢܬܐ ܣܝܘܡܬܐ. ܐܦܢ ܕܐܝܬ ܬܡܐ ܦܪܘܬܝܢ ܓܠܘܙܐ، ܐܝܢܐ ܡܢܝܢܐ ܕܫܚܘܢܝܬܐ ܣܝܘܡܐ ܝܠܗ ܓܘܝܐ ܕܟܘܪܬܐ، ܫܒܩܐ ܠܗ ܓܘܝܐ ܕܟܘܪܬܐ ܦܝܫܐ ܣܝܘܡܬܐ ܒܘܫ ܡܢ ܓܠܘܣܬܐ، ܘܒܪܝܐ ܐܝܬ ܐܝܘܢ ܕܟܠܘܪܝܕ، ܐܝܘܢ ܕܨܘܕܝܘܡ ܦܝܫܠܗ ܥܒܝܪܐ، ܒܣ ܦܝܫܠܗ ܬܡܐ ܡܢܝܢܐ ܒܘܫ ܪܒܐ ܡܢ ܐܝܘܢ ܕܟܠܘܪܝܕ، ܡܢ ܗܕܟ ܦܝܫܠܗ ܒܪܝܐ ܫܚܘܢܬܐ ܓܠܘܣܬܐ. ܠܐܟܐ ܠܐ ܝܠܗ ܡܚܙܘܝܐ ܓܘ ܐܣܟܝܡܐ، ܚܕ ܡܢܕܝ ܐܚܪܢܐ ܐܬܚ ܡܬܒܚ ܒܠܐ. ܐܡܪܐ ܝܠܗ ܐܝܘܢ ܕܦܘܬܣܝܘܡ، ܐܢܝ ܗܪ ܗܘܠܗ ܦܪܣܐ ܒܚܐܪܘܬܐ، ܒܣ ܐܝܢܐ ܚܪܬܐ ܐܡܪܐ ܝܠܗ ܒܘܒܐ ܕܐܝܘܢ ܕܦܘܬܣܝܘܡ ܦܝܫܝ ܦܬܝܚܐ، ܒܡܥܢܐ ܠܐܟܐ ܐܝܡܢ ܕܝܠܗ ܒܪܝܐ ܬܪܥܬܐ ܕܐܝܘܢ ܕܨܘܕܝܘܡ، ܒܘܒܐ ܕܦܘܬܣܝܘܡ ܦܝܫܝ ܕܒܝܪܐ، ܩܕ ܠܐ ܦܠܛܝ ܐܝܘܢ ܕܦܘܬܣܝܘܡ ܠܒܪܝܐ ܕܟܘܪܬܐ. ܦܐ ܦܝܫܝ ܠܓܘܝܐ ܥܡ ܐܝܘܢ ܕܨܘܕܝܘܡ ܩܕ ܡܩܢܝ ܓܘܝܐ ܫܚܘܢܬܐ ܣܝܘܡܬܐ. ܐܡܪܐ ܐܝܬ ܒܘܒܐ ܐܝܘܢܝ̈ܐ ܥܠ ܝܘܪܟܐ ܕܣܪܢܐ ܕܟܘܪܬܐ ܓܝܕܝܬܐ. ܘܥܕܢܐ ܕܙܘܗܪܐ ܕܟܒܪܬܐ ܓܝܕܝܬܐ ܦܐܫ ܓܘܝܐ ܣܝܘܡܐ ܓܘ ܩܛܥܐ ܕܣܪܢܐ ܕܦܝܫܠܗ ܙܘܗܪܢܬܐ. ܐܝ ܕܘܟܬܐ ܕܦܝܫܠܗ ܙܘܗܪܐ ܕܐܘܐ ܩܛܥܐ، مثلا ܓܘ ܕܐܝܐ ܦܢܝܬܐ ܦܝܫܠܗ ܣܝܘܡܬܐ، ܟܕ ܐܝܘܢ ܣܝܘܡܐ ܥܒܪܗ ܝܠܗ ܓܘܝܐ، ܐܝ ܥܕܢܐ ܡܒܝܘܢܐ ܝܠܗ ܕܒܪܐ ܠܗ ܙܘܗܪܐ ܓܘ ܕܐܘܐ ܩܛܥܐ ܕܣܪܢܐ. ܐܟܐ ܐܬܚ ܠܫܘܢܝܐ ܕܫܚܘܠܐ ܓܝܕܝܐ. ܚܙܚ ܡܫܢܝ ܥܒܪ ܣܪܢܐ. ܐܡܪܐ ܡܥܒܕܝ ܫܘܚܠܦܐ ܕܦܘܪܫܘܢܝܐ ܕܥܘܫܢܐ ܠܦܬܚܬܐ ܕܐܒܘܒܐ ܓܘ ܚܠܒܐ ܕܩܛܥܐ ܕܣܪܢܐ ܕܐܬܝܐ، ܘܥܒܪܝ ܡܢ ܓܘܗ ܐܝܘܢ ܕܨܘܕܝܘܡ ܗܕܟܐ ܠܓܘܝܐ. ܘܗܕܟܐ ܡܫܢܝ ܫܚܘܢܝܬܐ ܣܝܘܡܐ ܥܠ ܝܘܪܟܐ ܕܣܪܢܐ، ܐܝܟ ܢܦܠܬܐ ܕܗܘ ܡܝܢܐ ܐܝܡܢ ܕܦܝܫܬ ܡܘܬܒܬܐ ܚܕ ܒܬܪ ܕܗܘ ܐܚܪܢܐ ܡܘܩܝܡ ܠܗܝ، ܘܙܥܦܐ ܕܚܕ ܒܚܙܬܐ ܚܕ ܢܦܠ ܠܗ ܘܐܚܪܢܐ ܐܬܐ ܠܗ ܡܢ ܒܬܪ ܡܢܗ ܢܦܠ ܠܗ ܘܗܕܟܐ ܠܩܕܡܐ. ܗܕܟܐ ܦܝܫܝ ܢܦܝܠܐ ܕܗܘ ܡܝܢܐ ܒܫܠܫܠܐ ܚܕ ܒܬܪ ܕܗܘ ܐܚܪܬܐ. ܠܗܕܐ ܡܫܢܝ ܥܘܫܢܐ ܕܥܒܕܐ ܥܠ ܝܘܪܟܐ ܕܣܪܢܐ ܓܘ ܚܕ ܨܘܒܐ ܒܠܚܘܕ ܕܝܠܗ ܪܚܩܐ ܡܢ ܓܘܫܡܐ ܕܟܒܪܬܐ، ܨܘܒܐ ܕܫܘܠܡܐ ܓܝܕܝܐ. ܒܡܥܢܐ ܐܢ ܐܬܚ ܚܙܚ ܠܗ ܓܘ ܕܐܘܐ ܣܪܢܐ، ܚܙܝ ܐܚܢܝ ܐܡܪܢ ܓܘ ܢܘܩܙܐ ܕܙܘܗܪܐ ܝܠܗ ܡܛܝܬܐ ܕܓܘܫܡܐ ܡܢ ܣܪܢܐ، ܡܢ ܬܡܐ ܒܪܝܐ ܡܫܢܝܬܐ ܕܫܚܘܠܐ ܓܝܕܝܐ، ܝܢ ܥܘܫܢܐ ܕܥܒܕܐ، ܘܒܐܙܠ ܨܘܒܐ ܕܫܘܠܡܐ ܓܝܕܝܐ. ܕܐܟܝ؟ ܟܕ ܐܝܐ ܩܛܥܐ ܕܒܪܐ ܠܗ ܙܘܗܪܐ، ܦܬܚܝ ܐܒܘܒܐ ܕܐܝܘܢ ܕܨܘܕܝܘܡ ܘܥܒܪܝ ܐܝܘܢ ܕܨܘܕܝܘܡ ܠܓܘܝܐ، ܡܕ ܦܝܫܐ ܓܘܝܐ ܣܝܘܡܬܐ ܘܒܪܝܐ ܓܠܣܬܐ ܡܢ ܐܝܬܘܬܐ ܕܐܝܘܢ ܟܠܘܪܝܕ. ܘܐܝܐ ܒܬ ܥܒܕܐ ܥܠ ܩܛܥܐ ܕܣܪܢܐ ܕܐܬܐ، ܩܕ ܡܗܕܪܐ ܕܦܬܚܝ ܐܒܘܒܐ ܕܐܝܘܢ ܕܨܘܕܝܘܡ، ܩܕ ܩܒܠܝ ܐܝܘܢ ܕܨܘܕܝܘܡ ܕܥܒܪܝ ܩܡ ܕܐܢܐ. ܦܗܕܟܐ ܡܫܢܐ ܠܩܕܡܐ ܘܠܐ ܕܐܪ ܠܒܬܪܐ. ܬܡܐ ܠܐ ܕܐܪ ܠܒܬܪܐ، ܚܙܝ ܐܝܡܢ ܕܐܬܐ ܠܗ ܠܐܘܐ ܩܛܥܐ ܕܝܗ، ܐܝܐ ܩܛܥܐ ܕܬܪܝ ܕܦܝܫܠܗ ܡܙܘܗܪܢܬܐ، ܬܡܐ ܙܐ ܦܬܚ ܠܗ ܐܝܘܢ ܕܨܘܕܝܘܡ، ܐܒܘܒܐ ܕܨܘܕܝܘܡ ܘܥܒܪ ܐܝܘܢ ܕܨܘܕܝܘܡ ܠܓܘܝܐ. ܐܝܢܐ ܩܛܥܐ ܕܒܬܪܐ ܕܦܝܕ ܠܗ ܡܢܗ ܥܘܫܢܐ ܕܥܒܕܐ، ܐܝܘܢ ܕܨܘܕܝܘܡ ܝܠܗ ܠܓܘܝܐ. ܐܝܟ ܕܐܡܝܪܢ، ܓܪܓ ܦܝܫܝ ܡܦܘܠܛܐ ܠܒܪܝܐ ܩܕ ܚܪܬܐ ܡܨܝ ܩܒܠܝ ܚܕ ܥܘܫܢܐ ܕܥܒܕܐ ܚܕܬܐ. ܒܣ ܡܘܕܝ ܝܠܗ ܦܠܛܐ؟ ܒܬܪ ܕܦܪܩܬܐ ܕܥܘܫܢܐ ܕܥܒܕܐ ܐܟܐ ܚܙܝܐ ܕܐܝܘܢ ܕܦܘܬܣܝܘܡ ܝܠܗ ܦܝܫܐ ܡܦܘܠܛܐ ܠܒܪܝܐ. ܟܕ ܐܒܘܒܐ ܕܐܝܘܢ ܕܦܘܬܣܝܘܡ ܠܐܟܐ ܦܬܚܝ ܘܦܝܫܝ ܦܠܝܛܐ ܐܝܘܢ ܕܦܘܬܣܝܘܡ ܠܒܪܝܐ، ܘܐܢܝ ܒܙܝܕܝ ܩܢܛܪܢܬܐ ܠܒܪܝܐ، ܘܗܕܟ ܡܩܢܝ ܫܚܘܢܬܐ ܣܝܘܡܬܐ ܠܒܪܝܐ، ܘܐܝܐ ܦܝܫܐ ܥܛܦܬܐ ܕܩܘܛܒܝܘܬܐ ܝܢ ܬܢܝܬܐ ܕܩܘܛܒܝܘܬܐ، ܩܕ ܡܕܥܪ ܫܚܘܢܬܐ ܣܝܘܡܬܐ ܠܒܪܝܐ ܘܓܠܣܬܐ ܠܓܘܝܐ. ܒܣ ܐܝܢܐ ܐܝܐ ܠܐ ܝܠܗ ܬܢܝܬܐ ܢܝܚܘܬܐ ܓܘܗ، لأنه ܗܠܐ ܗܘܠܗ ܦܝܫܐ ܐܝܘܢ ܕܨܘܕܝܘܡ ܠܒܪܝܐ، ܠܓܘܝܐ ܕܟܒܪܬܐ. ܘܐܚܢܝ ܓܘ ܥܘܫܢܐ ܕܢܝܚܘܬܐ ܓܪܓ ܦܝܫܝ ܐܝܘܢ ܕܨܘܕܝܘܡ ܦܘܠܛܐ ܠܒܪܝܐ، ܩܕ ܬܡܐ ܗܘܝ ܩܢܛܪܢܬܐ ܥܠܝܬܐ. ܦܡܢ ܗܕܟ ܣܪܢܐ ܠܐ ܦܐܫ ܙܘܗܪܢܐ ܠܒܬܪܐ، ܐܝܢܐ ܐܝ ܡܙܗܪܢ ܠܩܕܡܐ، ܣܒܒ ܬܡܐ ܝܠܗ ܐܝܘܢ ܕܨܘܕܝܘܡ ܠܒܪܝܐ، ܘܐܟܐ ܐܝܘܢ ܕܦܘܬܣܝܘܡ ܝܠܗ ܦܠܝܛܐ ܠܒܪܝܐ. ܡܢ ܗܕܟ ܠܐ ܡܨܐ ܕܕܥܪ ܥܘܫܢܐ ܕܥܒܕܐ ܠܒܬܪܐ، ܐܝܢܐ ܒܣ ܒܐܙܠ ܨܘܒܐ ܠܩܕܡܐ ܝܢ ܨܘܒܐ ܕܫܘܠܡܐ ܓܝܕܝܐ. ܐܡܪܐ ܒܬܪ ܗܕܟ ܚܠܩܝ ܐܒܘܒܐ ܕܐܝܘܢ ܕܨܘܕܝܘܡ، ܐܟܐ ܒܬܪ ܕܦܝܕ ܠܗ ܥܘܫܢܐ ܕܥܒܕܐ ܡܢ ܕܗܘ ܩܛܥܐ، ܒܚܠܩܝ ܐܒܘܒܐ ܕܐܝܘܢ ܕܨܘܕܝܘܡ ܘܦܬܚܝ ܐܒܘܒܐ ܕܐܝܘܢ ܕܦܘܬܣܝܘܡ، ܐܝܟ ܕܝܠܗ ܡܒܝܘܢܐ ܠܢ. ܘܐܝܡܢ ܕܝܠܗ ܦܬܚܐ ܐܒܘܒܐ ܕܦܘܬܣܝܘܡ، ܦܝܫܝ ܙܥܝܦܐ ܒܚܝܠܐ ܠܒܪܝܐ، ܘܦܐܫ ܒܪܝܐ ܕܟܒܪܬܐ ܣܝܘܡܐ ܒܚܡܘܬܐ ܕܓܘܝܐ. ܟܕ ܐܝܘܢ ܕܦܘܬܣܝܘܡ ܦܠܝܛ ܠܗ ܠܒܪܝܐ ܒܟܡܝܘܬܐ ܒܘܫ ܪܒܬܐ، ܗܕܟܐ ܦܝܫܐ ܒܪܝܐ ܣܝܘܡܬܐ ܘܓܘܝܐ ܓܠܘܣܬܐ. ܐܚܢܝ ܐܡܪܚ ܐܟܐ ܦܘܬܣܝܘܡ ܦܠܝܛ ܠܗ، ܐܝܢܐ ܨܘܕܝܘܡ ܦܝܫ ܠܗ ܠܒܪܝܐ، ܠܓܘܝܐ ܕܟܒܪܬܐ. ܗܕܟܐ ܦܐܫ ܩܪܝܐ ܒܬܢܝܬܐ ܕܩܘܛܒܝܬܐ، ܘܐܗܐ ܫܚܠܦܬܐ ܕܫܚܘܢܝܬܐ ܟܐ ܪܡܙ ܠܦܪܩܬܐ ܕܥܘܫܢܐ ܕܥܒܕܐ. ܐܝܡܢ ܕܚܙܐ ܠܢ ܐܝܘܢ ܕܦܘܬܣܝܘܡ ܦܠܝܛ ܠܗ ܠܒܪܝܐ، ܒܡܥܢܐ ܦܝܕ ܠܗ ܡܢ ܕܐܝܐ ܦܢܝܬܐ ܥܘܫܢܐ ܕܥܒܕܐ، ܘܠܐ ܕܐܪ ܚܕܐ ܓܗܐ ܐܚܪܬܐ ܒܨܘܒܐ ܗܦܟܝܐ. ܐܠܐ ܟܒܪ̈ܬܐ ܓܝܕܝ̈ܐ ܠܝܬ ܠܗܝ ܡܨܝܬܐ ܥܠ ܡܒܪܝܬܐ ܕܥܘܫܢܐ ܕܥܒܕܐ ܐܚܪܢܐ، ܐܠܐ ܒܪܝܐ ܬܢܝܬܐ ܕܥܘܫܢܐ ܕܢܝܚܘܬܐ. ܕܐܟܝ ܒܪܝܐ ܬܢܝܬܐ ܕܥܘܫܢܐ ܕܢܝܚܘܬܐ؟ ܒܝܕ ܡܦܠܛܬܐ ܕܐܝܘܢ ܨܘܕܝܘܡ ܠܒܪܝܐ، ܐܝ ܥܕܢܐ ܦܝܫܐ ܥܘܫܢܐ ܕܢܝܚܘܬܐ. ܗܕܝܐ ܚܙܝܐ ܝܘܬ ܒܬܪ ܒܪܐ ܠܗ ܥܘܫܢܐ ܕܥܒܕܐ ܘܚܫ ܠܗ ܠܕܐܘܐ ܓܒܐ، ܐܟܐ ܦܝܫܠܗ ܬܢܝܬܐ ܕܩܘܛܒܝܬܐ ܟܕ ܦܠܝܛ ܠܗ ܐܝܘܢ ܕܦܘܬܣܝܘܡ، ܐܝܢܐ ܐܝܘܢ ܕܨܘܕܝܘܡ ܗܪ ܦܝܫ ܠܗ ܠܒܪܝܐ. ܐܝܡܢ ܕܚܫ ܠܗ ܙܘܗܪܐ ܠܩܛܥܐ ܕܣܪܢܐ ܕܐܬܐ، ܗܪ ܗܕܟ ܬܢܝܬܐ ܕܩܘܛܒܝܬܐ ܒܐܬܐ ܠܐܘܐ ܓܒܐ، ܘܐܝܐ ܕܘܟܬܐ ܦܝܫܐ ܬܢܝܬܐ ܢܝܚܘܬܐ ܓܘܗ، ܐܟܐ ܒܩܪܚ ܠܗ ܬܢܝܬܐ ܕܢܝܚܘܬܐ. ܐܝܢܐ ܐܝܐ منطقة ܟܠܗ ܕܝܗ ܝܪܘܩܬܐ ܒܩܪܚ ܠܗ ܒܬܢܝܬܐ ܕܩܘܛܒܝܬܐ ܐܘ ܝܩܪܚ ܠܗ ܒܡܬܚܐ ܕܟܠܝܬܐ، لأنه ܟܘܪܬܐ ܝܢ ܣܪܢܓܝܕܝܐ ܓܘ ܕܐܝ منطقة ܠܐ ܡܨܐ ܕܩܒܠ ܣܪܢܐ، ܠܐ ܡܨܐ ܩܒܠ ܥܘܫܢܐ ܕܥܒܕܐ ܚܕܬܐ، لأنه ܗܪ ܐܝܟ ܡܪܐ ܐܝܘܢ ܕܦܘܬܣܝܘܡ ܝܠܗ ܒܪܝܐ ܘܗܠܐ ܐܝܘܢ ܨܘܕܝܘܡ ܝܠܗ ܠܓܘܝܐ. ܡܢ ܗܕܟ ܐܡܪܚ، ܟܘܪܬܐ ܓܝܕܝܬܐ ܠܝܬ ܠܗ ܡܨܝܬܐ ܥܠ ܡܒܪܝܬܐ ܕܥܘܫܢܐ ܕܥܒܕܐ ܐܚܪܢܐ ܩܕܡ ܬܢܝܬܐ ܕܥܘܫܢܐ ܕܢܝܚܘܬܐ، ܘܫܡܗ ܐܗܐ ܡܬܚܐ ܙܒܢܝܐ ܕܠܐ ܡܫܢܐ ܥܘܫܢܐ ܕܥܒܕܐ ܒܡܬܚܐ ܒܫܡܐ ܕܡܬܚܐ ܕܟܠܝܬܐ، ܕܬܡܐ ܕܝܠܗ ܒܪܝܐ ܠܢ ܒܬܪ ܦܝܬܐ ܕܥܘܫܢܐ ܕܥܒܕܐ. ܐܝܬܠܢ ܠܐܟܐ ܡܪܐ ܒܬܪ ܫܠܡܬܐ ܕܥܘܫܢܐ ܕܥܒܕܐ ܦܝܕܠܗ ܡܢ ܡܬܚܐ ܕܟܠܝܬܐ، ܦܐܫ ܩܢܛܪܢܬܐ ܕܐܝܘܢ ܕܨܘܕܝܘܡ ܓܘܝܐ ܕܟܘܪܬܐ ܒܘܫ ܥܠܝܐ ܡܢ ܡܐ ܕܝܗܘܐ ܥܠܗ ܓܘ ܐܝܟܢܝܘܬܐ ܕܢܝܚܘܬܐ. ܘܐܚܢܝ ܓܘ ܐܝܟܢܝܘܬܐ ܕܢܝܚܘܬܐ ܓܪܓ ܦܝܫܝ ܡܦܘܠܛܐ ܐܝܘܢ ܨܘܕܝܘܡ ܠܒܪܝܐ. ܐܠܐ ܗܘܝܐ ܩܢܛܪܢܬܐ ܕܐܝܘܢ ܕܦܘܬܣܝܘܡ ܓܘܝܐ ܕܟܘܪܬܐ ܒܘܫ ܟܘܦܬܐ. ܐܝܐ ܓܘ ܥܘܫܢܐ ܕܢܝܚܘܬܐ بالعكس ܝܗܘܝܐ. فقد ܡܬܢܚ ܥܘܫܢܐ ܕܢܝܚܘܬܐ ܓܪܓ ܐܬܐ ܐܟܐ ܦܘܠܚܢܐ ܕܦܘܡܦܐ ܕܨܘܕܝܘܡ ܦܘܬܣܝܘܡ. ܐܝܟ ܕܚܙܝܐ ܝܠܗ ܓܘ ܕܐܗܐ ܡܚܛܛܐ، ܥܘܫܢܐ ܕܢܝܚܘܬܐ، ܐܝܘܢ ܨܘܕܝܘܡ ܠܒܪܝܐ ܘܦܘܬܣܝܘܡ ܠܓܘܝܐ. ܐܝܡܢ ܕܒܪܐ ܠܗ ܥܘܫܢܐ ܕܥܒܕܐ، ܦܬܚ ܠܗ ܒܘܒܐ ܕܨܘܕܝܘܡ ܘܥܒܪܝ ܐܝܘܢ ܨܘܕܝܘܡ ܠܓܘܝܐ، ܐܝܢܐ ܒܘܒܐ ܕܦܘܬܣܝܘܡ ܦܝܫܝ ܕܒܝܪܐ. ܐܝܢܐ ܬܢܝܬܐ ܕܩܘܛܒܝܬܐ ܝܢ ܡܬܚܐ ܕܟܠܝܬܐ، ܚܙܝܐ ܬܢܝܬܐ ܕܩܘܛܒܝܬܐ ܦܬܚܐ ܝܠܗ ܒܘܒܐ ܕܦܘܬܣܝܘܡ ܘܦܠܛܐ ܝܠܗ ܐܝܘܢ ܕܦܘܬܣܝܘܡ ܠܒܪܝܐ، ܩܕ ܡܩܢܝ ܫܚܘܢܬܐ ܣܝܘܡܬܐ ܠܒܪܝܐ ܘܓܠܘܣܬܐ ܠܓܘܝܐ. ܐܝܢܐ ܐܝܘܢ ܕܨܘܕܝܘܡ ܗܪ ܗܘ ܠܗ ܦܝܫܐ ܠܓܘܝܐ. ܩܕ ܒܪܝܐ ܬܢܝܬܐ ܕܢܝܚܘܬܐ، ܡܐ ܒܪܐ؟ ܬܢܝܬܐ ܕܢܝܚܘܬܐ ܓܪܓ ܦܘܡܦܐ ܕܨܘܕܝܘܡ ܦܘܬܣܝܘܡ ܦܠܚ، ܡܦܠܛ ܐܝܘܢ ܨܘܕܝܘܡ ܠܒܪܝܐ ܘܡܥܒܪ ܐܝܘܢ ܦܘܬܣܝܘܡ، ܩܕ ܩܪܚ ܠܗ ܒܡܬܚܐ ܕܬܢܝܬܐ ܕܢܝܚܘܬܐ. ܡܪܐ ܥܕܢܐ ܥܕܪܐ ܦܘܡܦܐ ܕܨܘܕܝܘܡ ܦܘܬܣܝܘܡ ܒܡܦܠܚܬܐ ܕATP ܥܠ ܬܢܝܬܐ ܕܩܢܛܪܢܬܐ ܕܐܝܘܢ ܨܘܕܝܘܡ ܘܩܢܛܪܢܬܐ ܕܐܝܘܢ ܦܘܬܣܝܘܡ ܡܐ ܕܝܗܘܐ ܥܠܗ ܓܘ ܐܝܟܢܝܘܬܐ ܕܢܝܚܘܬܐ، ܓܘ ܥܘܫܢܐ ܕܢܝܚܘܬܐ، ܟܕ ܦܠܛܝ ܐܝܘܢ ܨܘܕܝܘܡ ܒܪܝܐ ܘܦܘܬܣܝܘܡ ܦܝܫܝ ܠܓܘܝܐ. ܘܒܐܗܐ ܡܫܢܝ ܐܝܘܢ ܨܘܕܝܘܡ ܥܒܪ ܚܠܒܐ ܟܘܪܬܢܝܐ ܠܒܪܝܐ، ܐܠܐ ܡܫܢܝ ܐܝܘܢ ܕܦܘܬܣܝܘܡ ܥܒܪ ܚܠܒܐ ܠܓܘܝܐ، ܘܦܝܫܐ ܟܘܪܬܐ ܓܝܕܝܬܐ ܐܝ ܥܕܢܐ ܡܨܝܢܬܐ ܥܠ ܩܒܠܬܐ ܕܥܘܫܢܐ ܕܥܒܕܐ ܐܚܪܢܐ. ܟܕ ܐܝ ܥܕܢܐ ܒܪܐ ܠܗ ܬܢܝܬܐ ܕܢܝܚܘܬܐ ܘܡܨܐ ܠܗ ܩܕ ܡܨܝܐ ܩܕ ܩܒܠܐ ܥܘܫܢܐ ܕܥܒܕܐ ܚܕܬܐ، لأنه ܐܝܘܢ ܕܨܘܕܝܘܡ ܦܝܫܠܗ ܡܦܘܠܛܐ ܠܒܪܝܐ ܘܦܘܬܣܝܘܡ ܦܝܫܠܗ ܥܒܝܪܐ ܠܓܘܝܐ. ܐܢ ܐܬܚ ܚܙܚ ܠܗ ܐܗܐ ܒܕܘ ܕܘܡܝܐ ܡܚܛܛܐ، ܒܚܙܬ ܐܝܟ ܫܚܘܢܝܬ̈ܐ ܕܝܘܚ ܫܩܝܠܐ ܠܗܝ. ܐܡܝܪܢ ܓܠܘܙܐ 70 ܡܝܠܝ ܘܠܬ ܝܠܗ ܓܘ ܥܘܫܢܐ ܕܢܝܚܘܬܐ، ܘܐܝܡܢ ܕܒܪܐ ܙܘܗܪܐ، ܐܗܐ ܥܘܫܢܐ، ܐܗܐ ܫܘܚܠܦܐ ܦܐܫ ܩܕܡ ܕܒܪܐ ܥܘܫܢܐ ܕܢܝܚܘܬܐ، ܐܝܡܢ ܕܝܠܗ ܦܬܚܐ ܐܒܘܒܐ ܕܨܘܕܝܘܡ، ܒܨܪ ܐܗܐ ܫܚܘܢܝܬܐ ܦܝܫܝ ܓܠܘܙܐ 60 ܡܝܠܝ ܘܠܬ، ܒܕܠ ܕ70 ܡܝܠܝ ܘܠܬ ܝܠܗ ܓܘ ܥܘܫܢܐ ܕܢܝܚܘܬܐ. ܐܝܡܢ ܕܒܪܐ ܙܘܗܪܐ ܦܝܫܐ ܡܛܝܐ ܠܩܘܪܒܐ ܕ60 ܝܢ 55، ܐܝ ܕܩܪܚ ܠܗ عتبة التنبيه، ܝܢ ܕܘܟܬܐ ܕܙܘܗܪܐ. ܐܝ ܥܕܢܐ ܡܫܪܝ ܫܚܘܢܝܬ̈ܐ ܒܒܨܪܐ، ܝܢ ܦܝܫܐ ܣܝܘܡܐ. ܐܝ ܥܕܢܐ ܟܕ ܐܝܘܢ ܨܘܕܝܘܡ، ܘܚܙܝܐ ܝܘܬ ܐܟܐ مقابل ܕܝܗ ܐܝܘܢ ܨܘܕܝܘܡ ܒܥܒܪܐ ܝܠܗ ܠܓܘܝܐ، ܘܫܚܘܢܝܬ̈ܐ ܙܝܕܐ ܝܠܗ، ܦܝܫܐ ܝܠܗ ܩܘܪܒܐ ܕ30 ܝܢ 40 minus، ܦܚܠܬܐ، plus. ܟܕ ܐܝ ܥܕܢܐ ܒܪܝܐ ܝܠܗ ܥܘܫܢܐ ܕܥܒܕܐ، ܥܒܪܐ ܝܠܗ ܐܝܘܢ ܨܘܕܝܘܡ ܠܓܘܝܐ ܕܟܘܪܬܐ، ܐܝ ܥܕܢܐ ܫܚܘܢܝܬ̈ܐ ܙܝܕܐ ܝܠܗ، ܡܛܝܐ ܝܠܗ ܣܝܘܡܐ 40، ܘܐܝ ܡܫܪܘܝܐ ܝܠܗ ܡܢ ܓܠܘܙܐ 60 ܗܠ ܣܝܘܡܐ 40. ܘܐܝ ܥܕܢܐ ܕܝܠܗ ܒܪܝܐ ܬܢܝܬܐ ܕܩܘܛܒܝܬܐ، ܐܝܟ ܕܝܘܚ ܒܐܡܪܐ ܐܝܘܢ ܕܦܘܬܣܝܘܡ ܦܠܛܝ ܠܒܪܝܐ، ܡܫܪܝܐ ܫܚܘܢܝܬ̈ܐ ܒܒܨܪܐ ܚܕܐ ܓܗܐ ܐܚܪܬܐ ܩܕ ܡܛܝܐ ܠܥܘܫܢܐ ܕܢܝܚܘܬܐ. ܒܣ ܐܝܢܐ ܐܝܐ ܐܝܘܢ ܕܦܘܬܣܝܘܡ ܒܝܠܗ ܦܠܛܐ ܠܒܪܝܐ، ܠܐ ܨܘܕܝܘܡ ܝܠܗ ܦܠܛܐ. ܡܢ ܗܕܟ ܒܩܪܚ ܠܗ ܬܢܝܬܐ ܕܩܘܛܒܝܬܐ ܝܢ ܬܢܝܬܐ، ܝܢ ܡܬܚܐ ܕܟܠܝܬܐ. ܘܗܕܟܐ ܒܨܪܝ ܫܚܘܢܝܬ̈ܐ، ܝܥܢܝ ܦܝܫܝ ܚܕܐ ܓܗܐ ܐܚܪܬܐ ܓܠܘܙܐ، ܘܒܪܐ ܫܘܠܡܐ ܕܥܘܫܢܐ ܕܥܒܕܐ، ܘܐܝ ܥܕܢܐ ܡܫܪܝ ܦܘܡܦܐ ܕܨܘܕܝܘܡ ܦܘܬܣܝܘܡ ܒܦܠܚܐ، ܘܡܦܠܛܝ ܐܝܘܢ ܨܘܕܝܘܡ ܠܒܪܝܐ، ܘܐܝܘܢ ܕpotassium ܦܝܫܝ ܡܥܒܘܪܐ ܠܓܘܝܐ، ܗܝ ܥܕܢܐ ܒܫܠܐ ܚܕܐ ܓܗܐ ܐܚܪܬܐ ܦܝܫܐ ܥܘܫܢܐ ܕܢܝܚܘܬܐ. ܦܐ ܐܝܐ ܥܕܢܐ ܕܝܠܗ ܦܠܛܐ ܫܚܘܢܝܬܐ ܣܝܘܡܐ ܕܐܝܘܢ potassium، ܠܐ ܡܨܝܐ ܟܘܪܬܐ ܓܘ ܕܐܝܐ حالة ܩܒܠܐ ܥܘܫܢܐ ܕܢܝܚܘܬܐ، ܥܘܫܢܐ ܕܥܒܕܐ ܚܕܬܐ، لأنه ܐܝܟ ܗܘ ܕܚܙܝܐ ܝܠܗ ܒܨܪܐ ܫܚܘܢܝܬܐ ܫܠܐ ܝܠܗ ܦܝܫܐ ܓܘ ܥܘܫܢܐ ܕܢܝܚܘܬܐ، لأنه ܐܝܘܢ ܕpotassium ܝܠܗ ܦܠܛܐ، ܐܠܐ ܦܠܛܝ ܐܝܘܢ ܕsodium، ܗܝ ܥܕܢܐ ܒܪܝܐ ܥܘܫܢܐ ܕܥܒܕܐ ܚܕܬܐ. ܗܕܟܐ ܒܡܦܠܚܬܐ ܐܡܝܢܬܐ ܕܦܘܡܦܐ ܕsodium potassium ܠܬܘܩܦܐ ܕATP ܒܝܕ ܟܘܪܬܐ ܓܝܕܝܬܐ، ܟܐ ܡܘܒܕ ܠܟܡܝܘܬܐ ܪܒܐ ܓܘܪܬܐ ܡܢ ܬܘܩܦܐ ܝܘܡܝܐ ܓܘ ܓܘܫܡܐ. ܐܚܢܝ ܕܝܘܚ ܫܩܠܐ ܬܘܩܦܐ ܕܓܘܫܡܐ، ܣܗܡܐ ܪܒܐ ܡܢܗ ܝܠܗ ܚܫܐ ܩܐ ܦܘܠܚܢ̈ܐ ܓܝܕܝ̈ܐ. ܫܒܘܩ ܡܢ ܥܩܒܪܝܬܐ ܕܟܡܫܝ ܘܦܫܩܝ، ܐܝܢܐ ܩܕ ܡܛܐ ܙܘܗܪܐ ܠܥܩܒܪܬܐ ܕܟܡܫܐ ܘܦܫܩܐ، ܐܦ ܐܝ ܒܣܢܩܐ ܠܟܡܝܘܬܐ ܪܒܐ ܒܘܫ ܓܘܪܬܐ ܡܢ ATP ܩܕ ܡܛܐ ܙܘܗܪܐ ܐܠܗ. ܒܝܕ ܟܘܪܬܐ ܓܝܕܝܐ ܒܪܝܐ ܡܛܠܩܬܐ ܕܐܗܐ ܟܡܝܘܬܐ ܡܢ ܬܘܩܦܐ. ܗܕܝܐ ܐܝܬܠܢ ܫܘܢܝܐ ܕܫܚܘܠ̈ܐ ܓܝܕܝ̈ܐ ܓܘ ܫܒܟܐ ܓܝܕܝܐ. ܡܪܐ ܡܨܝ ܟܘܪܬܐ ܓܝܕܝ̈ܐ ܕܐܡܢܝ ܥܡ ܟܘܪܬܐ ܓܝܕܝ̈ܐ ܐܚܪ̈ܢܐ، ܐܢ ܕܝܠܗ ܟܘܪܬܐ ܓܝܕܝܬܐ ܝܢ ܟܘܪܬܐ ܕܡܩܒܠܢܐ، ܐܝܟ ܕܝܠܗ ܟܘܪܬܐ ܥܩܒܪܬܢܝܬܐ ܕܝܘܚ ܫܩܝܠܐ ܝܢ ܟܘܪܬܐ ܕܬܝܪܬܐ، ܕܐܟܝ؟ ܥܒܪ ܫܩܐ ܫܒܟܝܐ. ܒܬܪ ܡܛܝܬܐ ܕܥܘܫܢܐ ܕܥܒܕܐ ܠܫܘܠܡܐ ܓܝܕܝܐ. ܐܚܢܝ ܐܡܝܪܚ ܠܗ ܐܘ ܫܩܝܠܐ ܠܗ، ܐܝܐ ܦܢܝܬܐ ܫܘܠܡܐ ܓܝܕܝܐ ܝܠܗ ܕܟܘܪܬܐ ܩܕܡ ܫܒܟܝܬܐ، ܘܐܝ ܠܐ ܡܓܝܫܐ ܥܡ ܟܘܪܬܐ ܒܬܪ ܫܒܟܝܬܐ، ܒܣܒܒ ܐܝܬܠܢ ܚܕ ܫܩܐ ܬܡܐ، ܚܕ فراغ، ܠܐ ܫܒܩܢ ܬܪܝ ܟܘܪܬܐ ܕܡܓܝܫܝ ܚܕ ܥܡ ܕܗܘ ܐܚܪܢܐ. ܦܐܝܡܢ ܕܝܠܗ ܡܛܝܐ ܙܘܗܪܐ ܝܢ ܥܘܫܢܐ ܕܥܒܕܐ ܠܫܘܠܡܐ ܓܝܕܝܐ ܓܘ ܦܪܩܬܐ ܕܣܪܢܐ، ܒܐܡܪܐ ܝܠܗ، ܡܙܗܪܢ ܐܘܐ ܓܘ ܫܘܠܡܐ ܓܝܕܝܐ ܐܝܬ ܣܪܣܘܠܝܬ̈ܐ ܫܒܟܝ̈ܐ، ܐܢܝ ܣܪܣܘܠܝܬ̈ܐ ܫܒܟܝ̈ܐ ܚܒܫܝ ܥܠ ܡܘܒܠܢ̈ܐ ܓܝܕܝ̈ܐ، ܘܥܕܢܐ ܕܡܛܝܬܐ ܕܥܘܫܢܐ ܕܥܒܕܐ ܠܫܘܠܡܐ ܓܝܕܝܐ ܕܟܘܪܬܐ ܩܕܡ ܫܒܟܝܬܐ، ܟܐ ܡܙܗܪܢܝ ܐܘܐ ܥܘܫܢܐ ܕܥܒܕܐ ܠܐܢܝ ܣܪܣܘܠܝܬ̈ܐ ܩܕ ܐܙܠܝ ܘܕܦܫܝ ܒܚܠܒܐ ܩܕܡ ܫܒܟܝܐ. ܦܝܫܝ ܡܟܘܫܪܢܐ ܩܕ ܕܦܫܝ ܒܚܠܒܐ ܩܕܡ ܫܒܟܝܐ، ܘܐܝܡܢ ܕܒܫܠܝ ܟܐ ܦܩܥܝ ܐܢܝ ܣܪܣܘܠܝܬ̈ܐ ܘܡܚܪܘܪܐ ܡܘܒܠܢ̈ܐ ܓܝܕܝ̈ܐ ܓܘܝܐ ܕܐܘܐ ܫܩܐ ܫܒܟܝܐ. ܐܝܡܢ ܕܒܫܠܝ ܒܝܗ، ܦܝܫܝ ܦܬܝܚܐ ܐܢܝ ܣܪܣܘܠܝܬ̈ܐ ܘܡܚܪܪܝ ܠܡܘܒܠܢ̈ܐ ܓܝܕܝ̈ܐ ܓܘ ܕܐܘܐ ܫܩܐ ܫܒܟܝܐ. ܐܡܝܪ ܗܘܐ ܠܢ ܐܢܝ ܡܘܒܠܢ̈ܐ ܓܝܕܝ̈ܐ ܝܠܗ ܕܩܬܬܐ ܟܝܡܝܝ̈ܐ، ܐܝܟ dopamine ܘacetylcholine ܕܐܬܚ ܡܕܟܪܚ ܠܗܝ ܓܘ ܕܪܫܐ ܕܐܬܝ. ܦܐ ܐܢܝ ܦܪܣܝ ܒܣܘܪܗܒܐ ܥܒܪ ܫܩܐ ܫܒܟܝܐ ܘܐܣܪܝ ܒܡܩܒܠܢ̈ܐ ܦܪܘܬܝܢܝ̈ܐ، ܐܝܟ ܕܚܙܐ ܠܗ ܐܟܐ ܡܩܒܠܢ̈ܐ ܦܪܘܬܝܢܝ̈ܐ ܝܠܗܝ، ܝܥܢܝ ܩܪܚ ܠܗܝ ܒܘܒ̈ܐ ܐܝܘܢܝ̈ܐ، ܓܒ ܚܠܒܐ ܒܬܪ ܫܒܟܝܐ. ܐܘܐ ܚܠܒܐ ܒܬܪ ܫܒܟܝܐ ܝܠܗ، ܝܗܘܐ ܠܗ ܡܩܒܠܢ̈ܐ ܦܪܘܬܝܢܝ̈ܐ ܝܢ ܒܘܒ̈ܐ ܐܝܘܢܝ̈ܐ. ܐܢܝ ܒܘܒ̈ܐ ܐܝܘܢܝ̈ܐ ܐܝܟ ܒܘܒܐ ܐܝܘܢܝܐ ܕsodium ܘpotassium، ܗܪ ܗܕܟ، ܐܝܡܢ ܕܚܙܝܐ ܝܘܬ، ܐܝܡܢ ܕܝܠܗ ܐܬܝܐ ܡܘܒܠܢܐ ܓܝܕܝܐ ܘܡܛܝܐ ܝܠܗ ܐܘܐ ܒܘܒܐ ܐܝܘܢܝܐ، ܫܒܩ ܠܗ ܕܦܬܚ، ܐܝܢܐ ܐܢܐ ܐܚܪܢܐ ܗܘܐ ܠܗ ܕܒܝܪܐ. ܐܘܐ ܒܘܒܐ ܐܝܘܢܝܐ مثلا ܝܠܗ ܕsodium. ܐܝܡܢ ܕܦܬܚ ܒܘܒܐ ܕsodium، ܡܘ ܒܪܚ، ܡܘ ܒܪܐ؟ ܬܪܥܝ ܐܝܘܢ ܕsodium ܠܓܘܝܐ ܕܟܘܪܬܐ، ܘܒܬܢܝܐ، ܒܪܝܐ ܩܠܒܬܐ ܕܩܘܛܒܝܘܬܐ ܝܢ ܬܪܨ ܥܘܫܢܐ ܕܥܒܕܐ ܚܕܬܐ. ܡܥܒܕ ܐܣܪܐ ܒܝܢ ܡܘܒܠܢ̈ܐ ܓܝܕܝ̈ܐ ܘܡܩܒܠܢ̈ܐ ܦܪܘܬܝܢܝ̈ܐ ܕܒܬܪ ܫܒܟܝܐ، ܠܫܘܚܠܦܐ ܓܘ ܥܒܘܪܘܬܐ ܕܚܠܒܐ ܒܬܪ ܫܒܟܝܐ، ܒܐܘܪܚܐ ܕܡܥܒܕܢܘܬܝ ܟܝܡܝܝܬܐ ܥܠ ܒܘܒ̈ܐ ܐܝܘܢܝ̈ܐ. ܟܕ ܦܬܚܝ ܒܘܒ̈ܐ ܐܝܘܢܝ̈ܐ ܕsodium ܓܘ ܚܠܒܐ ܒܬܪ ܫܒܟܝܐ، ܘܐܗܐ ܦܐܫ ܥܠܬܐ ܕܥܒܪܬܐ ܕܐܝܘܢ sodium ܓܘܝܐ، ܕܝܠܗ ܣܝܘܡܐ ܥܒܪ ܒܘܒܐ ܕsodium، ܒܘܒܐ ܐܝܘܢܝܐ ܕsodium، ܘܗܕܟܐ ܒܥܒܪܝ ܠܓܘܝܐ ܘܡܘܠܕܝ ܥܘܫܢܐ ܒܬܪ ܫܒܟܝܐ ܥܒܘܕܐ، ܩܕ ܩܪܚ ܠܗ ܒܫܡܐ ܕܥܘܫܢܐ ܕܥܒܕܐ. ܐܗܐ بالنسبة ܦܬܚܬܐ ܕܒܘܒܐ ܐܝܘܢܝܐ ܕܐܝܘܢ sodium ܘܥܒܪܬܐ ܕܐܝܘܢ sodium ܠܓܘܝܐ. ܒܐܡܪܐ ܠܐ ܡܘܠܕ ܥܘܫܢܐ ܕܥܒܕܐ ܐܠܐ ܒܥܕܢܐ ܕܦܬܚܬܐ ܕܡܢܝܢܐ ܓܘܪܐ ܡܢ ܒܘܒܐ ܐܝܘܢܝܐ ܕsodium. ܝܥܢܝ ܚܕܟܡܝܘܬܐ ܪܒܬܐ ܡܢ ܒܘܒܐ ܕsodium ܦܬܚܝ، ܠܐ ܚܕ ܐܘ ܬܪܝ ܘܬܠܬܐ، ܐܝܢܐ ܚܕܟܡܝܘܬܐ ܒܘܫ ܪܒܬܐ، ܩܕ ܟܡܝܘܬܐ ܪܒܬܐ ܐܝܘܢ ܕsodium ܥܒܪܝ ܠܓܘܝܐ ܕܟܘܪܬܐ، ܩܕ ܩܠܒܐ ܩܘܛܒܝܘܬܐ. ܗܕܟܐ ܦܝܫܐ ܓܘܝܐ ܣܝܘܡܬܐ ܘܒܪܝܐ ܓܠܘܣܬܐ. فإذن شرط ܝܠܗ ܕܡܢܝܢܐ ܡܠܝܢܐ ܝܢ ܓܘܪܐ ܡܢ ܐܒܘܒ̈ܐ ܕصوديوم ܦܬܚܝ. ܟܕ معبد ܠܥܒܪܐ ܕܟܡܝܘܬܐ ܓܘܪܬܐ ܡܢ صوديوم ܠܡܠܝܢܬܐ ܠܡܘܠܕܬܐ ܕܥܘܫܢܐ ܕܥܒܕܐ ܒܬܪ ܫܒܟܝܐ ܥܒܘܕܐ. ܐܠܐ ܐܣܪܬܐ ܒܝܢ ܚܕܟܡܐ ܡܘܒܠܢ̈ܐ ܓܝܕܝ̈ܐ ܘܕܩܬܬܐ ܕܡܩܒܠܢ̈ܐ، ܒܠܟܐ معبد ܠܦܬܚܬܐ ܕܐܒܘܒ̈ܐ ܐܚܪ̈ܢܐ ܫܒܩܝ ܠܐܝܘܢ̈ܐ ܓܠܘܙ̈ܐ ܐܝܟ أيون كلوريد ܒܥܒܪܬܐ ܠܓܘܝܐ ܕܟܒܪܬܐ. فܐܝܡܢ ܐܢܐ ܡܘܒܠܢ̈ܐ ܓܝܕܝ̈ܐ ܐܣܪܝ ܒܡܩܒܠܢ̈ܐ ܦܪܘܬܝܢܝ̈ܐ ܐܚܪ̈ܢܐ ܫܒܘܩ ܡܢ ܐܒܘܒ̈ܐ ܐܝܘܢܝ̈ܐ ܕصوديوم، ܐܝܟ ܐܒܘܒ̈ܐ ܐܝܘܢܝ̈ܐ ܓܠܘܙ̈ܐ، ܒܥܒܪܝ ܐܢܐ ܠܓܘܝܐ ܕܟܒܪܬܐ، ܘܦܝܫܐ ܓܘܝܐ ܕܟܒܪܬܐ ܓܠܘܣܬܐ ܒܕܪܓܐ ܒܘܫ ܓܘܪܐ ܒܦܚܡܘܬܐ ܠܒܪܝܐ، ܘܠܐ ܒܪܐ ܣܟ ܥܘܫܢܐ ܕܥܒܕܐ ܓܘ ܟܒܪܬܐ ܓܝܕܝܬܐ ܡܩܒܠܢܬܐ، ܐܠܐ ܦܠܛ ܥܘܫܢܐ ܒܬܪ ܫܒܟܝܐ ܡܣܘܬܬܐ. ܝܥܢܝ ܐܟܐ ܦܪܩ ܥܘܫܢܐ ܕܥܒܕܐ. ܐܝܡܢ ܕܡܛܐ ܠܗ ܥܘܫܢܐ ܕܥܒܕܐ ܓܘ ܟܒܪܬܐ ܩܕܡ ܫܒܟܝܬܐ، ܘܡܙܘܗܪܢ ܠܗ ܡܘܒܠܢ̈ܐ ܓܝܕܝ̈ܐ ܒܟܡܝܘܬܐ ܪܒܐ ܓܘܪܬܐ، ܦܬܚܝ ܣܪܣܘܠܝܬܐ ܘܡܫܢܝ ܡܘܒܠܢ̈ܐ ܓܝܕܝ̈ܐ ܒܟܡܝܘܬܐ ܓܘܪܬܐ ܪܒܐ، ممكن ܐܘܦ ܡܩܒܠܢ̈ܐ ܦܪܘܬܝܢܝ̈ܐ ܓܠܘܙ̈ܐ ܦܬܚܝ، ܝܢ ܐܒܘܒ̈ܐ ܐܝܘܢܝ̈ܐ ܓܠܘܙ̈ܐ ܦܬܚܝ، ܘܥܒܪܝ ܐܝܘܢ̈ܐ ܓܠܘܙ̈ܐ ܠܓܘܝܐ ܕܟܒܪܬܐ، ܘܗܕܟܐ ܓܘܝܐ ܕܟܒܪܬܐ ܠܐ ܦܝܫܐ ܣܝܘܡܬܐ ܒܕܪܓܐ ܓܘܪܐ، ܐܝܢܐ ܦܝܫܐ ܓܠܘܣܬܐ، ܘܠܐ ܬܪܨ ܥܘܫܢܐ ܕܥܒܕܐ ܒܬܪ ܫܒܟܝܐ، لأنه ܐܝܘܢ ܓܠܘܙ̈ܐ ܗܡ ܥܒܪܝ ܠܓܘܝܐ ܕܟܒܪܬܐ. ܘܗܕܟܐ ܒܩܪܚ ܠܗ ܒܫܡܐ ܕܥܘܫܢܐ ܕܒܬܪ ܫܒܟܝܐ ܡܣܘܬܬܐ، ܝܢ ܒܟܠܐ ܙܘܗܪܐ ܕܟܒܪܬܐ ܗܠ ܠܐܟܐ ܘܠܐ ܡܫܢܐ ܠܟܒܪܬܐ ܒܬܪ ܫܒܟܝܬܐ. ܡܘܒܠܢ̈ܐ ܓܝܕܝ̈ܐ ܐܢܝ ܕܦܝܫ ܠܗܘܢ ܡܚܘܪܪܐ ܓܘ ܫܩܐ ܫܒܟܝܐ، ܒܐܡܪܐ، ܠܐ ܒܪܐ، ܠܐ ܦܝܫܝ ܓܘ ܫܩܐ ܫܒܟܝܐ ܗܠ ܐܒܕ. ܐܝܢܐ ܟܕ ܣܘܓܝ ܦܝܫܝ ܫܝܦܐ ܡܢ ܫܩܐ ܫܒܟܝܐ ܒܬܪ ܡܬܚܐ ܟܪܝܐ ܡܢ ܚܪܪܬܝ. ܦܝܫܝ ܫܝܦܐ ܒܝܕ ܚܕܟܡܐ ܐܢܙܝܡ̈ܐ ܐܬܝ ܘܡܦܫܪܝ ܠܗ ܐܢܐ ܡܘܒܠܢ̈ܐ ܓܝܕܝ̈ܐ، ܘܪܒܐ ܡܢ ܟܒܪܬܐ ܩܕܡ ܫܒܟܝܐ ܟܐ ܡܝܬܝ ܠܡܘܒܠܢ̈ܐ ܓܝܕܝ̈ܐ ܘܡܦܠܚܝ ܠܗܝ ܡܢ ܫܘܪܝܐ. ܐܢܝ ܕܦܝܫܝ ܡܚܘܪܪܐ ܐܟܐ، ܒܐܬܝ ܗܪ ܐܢܝ ܟܒܪܬܐ ܩܕܡ ܫܒܟܝܐ ܘܬܢܝ ܡܝܨܬܐ ܕܝܗܝ، ܝܗܘܐ ܠܢ ܡܩܒܠܢ̈ܐ ܕܬܢܝܬܐ ܕܡܝܨܬܐ ܥܠ ܚܠܒܐ ܩܕܡ ܫܒܟܝܐ. ܐܢ ܒܚܙܚ ܠܗ ܓܘ ܐܕܫ̈ܐ ܕܕܪܡܢ̈ܐ، خاصة كوكايين، ܒܚܙܚ ܐܢܐ ܕܩܬܬ̈ܐ ܕكوكايين ܒܐܬܝ ܡܟܠܝ ܡܘܒܠܢ̈ܐ ܕܬܢܝܬܐ، ܡܩܒܠܢ̈ܐ ܕܬܢܝܬܐ، ܐܢܝ ܬܢܝ ܡܝܨܬܐ ܕܡܘܒܠܢ̈ܐ ܓܝܕܝ̈ܐ ܠܟܒܪܬܐ ܩܕܡ ܫܒܟܝܬܐ، ܘܫܒܩܝ ܠܗ ܕܦܝܫܝ ܓܘ ܕܐܘܐ ܫܩܐ ܫܒܟܝܐ. ܐܝܢܐ ܥܝܕܐܝܬ ܠܐ ܟܐ ܦܝܫܝ ܬܢܝܐ ܡܝܨܬܐ ܕܐܢܝ ܡܘܒܠܢ̈ܐ ܓܝܕܝ̈ܐ ܒܝܕ ܟܒܪܬܐ ܩܕܡ ܫܒܟܝܬܐ، ܘܦܝܫܝ ܡܘܦܠܚܐ ܡܢ ܫܘܪܝܐ. ܘܓܘ ܫܩܐ ܫܒܟܝܐ ܐܚܪܢܐ، ܟܐ ܦܬܦܬܝ ܡܘܒܠܢ̈ܐ ܓܝܕܝ̈ܐ ܒܡܨܥܝܘܬܐ ܕܐܢܙܝܡ̈ܐ، ܟܕ ܬܢܝܬܐ ܕܡܝܨܬܐ ܕܡܘܒܠܢ̈ܐ ܓܝܕܝ̈ܐ ܐܘ ܦܬܦܬܝ ܟܐ ܡܟܠܐ ܐܡܝܢܘܬܐ ܕܡܥܒܕܢܘܬܝ ܥܠ ܟܒܪܬܐ ܒܬܪ ܫܒܟܝܐ. فإذن ܓܪܓ ܦܝܫܝ ܫܝܦܐ ܡܢ ܕܗܝ ܦܢܝܬܐ، ܐܢ ܗܘܐ ܬܢܝܐ ܡܝܨܬܐ ܕܝܗܝ، ܝܢ ܦܬܦܬܐ ܘܠܐ ܗܘܝ ܫܒܝܩܐ ܓܘ ܕܐܘܐ ܫܩܐ ܫܒܟܝܐ. ܩܕ ܠܐ ܗܘܐ ܙܘܗܪܐ ܐܡܝܢܝܐ ܓܘ ܟܒܪܬܐ ܒܬܪ ܫܒܟܝܬܐ، ܐܝ ܕܐܬܚ ܫܩܠܚ ܠܗ ܚܪܬܐ ܓܘ ܡܘܒܠܢ̈ܐ ܝܢ ܓܘ ܕܪܡܢ̈ܐ. ܐܟܐ ܡܕܟܪܢܘܟ ܚܕ ܡܠܘܐܐ ܐܚܪܢܐ ܥܕܢܐ ܕܒܪܝܬܐ ܕܥܘܫܢܐ ܕܥܒܕܐ، ܐܡܪ ܗܘܐ ܠܢ، ܚܠܒܐ ܕܡܝܠܝܢ ܡܐ ܟܐ ܥܒܕ ܩܐ، ܕܐܟܝ ܡܣܪܗܘ ܪܚܫܬܐ ܕܫܚܘܠܐ ܓܝܕܝܐ. ܠܐܟܐ ܚܙܝܬ ܣܪܢܐ ܠܐ ܡܝܠܝܢܝܐ. ܣܪܢܐ ܠܐ ܡܝܠܝܢܝܐ بمعنى ܠܐ ܝܠܗ ܟܣܝܐ ܒܡܝܠܝܢ. ܠܝܬ ܡܝܠܝܢ ܟܣܝܐ ܐܠܗ. ܕܐܟܝ ܒܝܕܥܬ؟ لأنه ܫܚܘܢܝܬ̈ܐ ܝܗܘܝ ܥܠ ܝܘܪܟܐ ܕܐܘܐ ܣܪܢܐ. ܥܠ ܝܘܪܟܐ. ܐܝܢܐ ܐܢ ܗܘܐ ܟܣܝܐ ܒܡܝܠܝܢ، مثلا ܡܢ ܕܗܝ ܦܢܝܬܐ ܗܠ ܗܝ ܦܢܝܬܐ ܐܝܬ ܒܗ ܡܝܠܝܢ، ܬܡܐ ܠܐ ܒܪܝܐ ܩܠܒܬܐ ܕܩܘܛܒܝܘܬܐ ܘܠܐ ܥܘܫܢܐ ܕܥܒܕܐ ܘܠܐ ܣܟ ܡܢ ܕܐܢܝ ܡܢܕܝܢ̈ܐ ܕܐܡܝܪܢ. ܣܒܒ ܬܡܐ ܟܣܝܐ ܝܠܗ ܒܡܝܠܝܢ. إذن ܐܝܡܢ ܕܐܬܐ ܥܘܫܢܐ ܕܥܒܕܐ ܠܐܟܐ ܓܘ ܩܛܪܐ ܕܪܢܒܝܪ، رأسا ܡܫܢܐ ܠܥܘܫܢܐ ܠܩܛܪܐ ܕܪܢܒܝܪ ܐܚܪܢܐ. ܒܗܕܟܐ ܫܩܠ ܠܗ ܥܕܢܐ ܒܘܫ ܟܪܝܬܐ. ܐܝܡܢ ܕܡܫܘܢܐ ܠܗ ܡܢ ܣܪܢܐ ܡܝܠܝܢܝܐ، ܡܢ ܦܢܝܬܐ ܠܦܢܝܬܐ ܐܚܪܬܐ ܕܩܛܪܐ ܕܪܢܒܝܪ. ܒܣ ܐܝܢܐ ܣܪܢܐ ܠܐ ܡܝܠܝܢܝܐ، ܓܪܓ ܟܠܗ ܣܪܢܐ ܥܠ ܝܘܪܟܐ ܒܪܝܐ ܬܢܝܬܐ ܕܩܘܛܒܝܘܬܐ ܘܬܢܝܬܐ ܕܢܝܚܘܬܐ ܘܡܬܚܐ ܕܟܠܝܬܐ ܘܫܪܟܐ ܕܐܢܝ ܦܣܥܝ̈ܬܐ ܕܐܡܝܪܢ ܓܘ ܡܫܢܝܬܐ ܕܫܚܘܠ ܓܝܕܝܐ. ܐܝܢܐ ܣܪܢܐ ܡܝܠܝܢܝܐ ܒܐܡܪܐ ܠܘܟ، ܕܘܟܬܐ ܕܐܝܬ ܡܝܠܝܢ ܠܐ ܒܪܝ ܣܟ ܡܢ ܕܐܢܝ، ܠܐ ܥܘܫܢܐ ܕܢܝܚܘܬܐ ܘܥܒܕܐ ܘܠܐ ܫܪܟܐ ܕܐܢܝ ܦܣܥܝ̈ܬܐ ܐܚܪ̈ܢܐ، مجرد ܡܫܢܐ ܡܢ ܩܛܪܐ ܕܪܢܒܝܪ ܠܩܛܪܐ ܕܪܢܒܝܪ ܐܚܪܢܐ، ܬܡܐ ܕܝܠܗ ܡܫܘܚܬܐ ما بين ܬܪܝ ܩܠܦ̈ܐ ܡܝܠܝܢܝ̈ܐ. ܐܝܐ ܕܓܘ ܣܪܢܐ ܡܝܠܝܢܝܐ. ܗܠ ܠܐܟܐ ܡܛܝܚ ܠܦܪܩܬܐ ܕܐܗܐ ܕܪܫܐ، ܗܠ ܬܦܩܚ ܒܝܘܟܘܢ ܓܘ ܣܗܡܐ ܕ4-2 ܘܪܘܟܒܐ ܕܬܘܩܢܐ ܓܝܕܝܐ. ܩܒܠܘܢ ܚܘܒܢ ܐܝܩܪܢ ܘܦܘܫܘܢ ܒܫܝܢܐ.